ຂົາໄດ້ທຸກຢ່າງນະ. ເອົາ ດຽວນີ້ຄົນລາວແຫ່ນໆໄປເປັນກຳມະກອນ ເອົາ ໄປ ໄປ ນີ້ ເຫັນບໍ່ລະ? ເຈົ້າກຽດຊັງລາຊະວົງນະ ກຽດຊັງລາຊາທິປະໄຕ ແຕ່ຕ້ອງໄປຂໍບາລະມີລາຊາທິປະໄຕ. ມັນເປັນແນວໃດບາດນີ້? ສົງໄສທອງລຸນ ສອນໄຊ ນະໂຍບາຍໄຜ່ລຸລົມ. ໄມ່ໃຊ່ ໄມ່ໃຊ່ ອັນນີ້ບໍ່ແມ່ນ. ຜີຂາຍໜ້າ ຕາຕາລາ ຜີຂາຍໜ້າ. ຜົນກຳກຳລັງທຳງານແມ່ນ. ສະບາຍດີບຸນຍໍ. ດຽວນີ້ຜີຂາຍໜ້າ ມັນຈະມາຫຼອກຫຍັງກໍຕາມ ອີປານີຄວາຍຕູ້. ແມ່ນແລ້ວ ເຣດແມວ 70 years relationship Lao and Japan for ວ່າຊັ້ນ. ອີຄວາຍຕູ້ ສະເດັດຄວາຍຕູ້ ອີປານີຄວາຍຕູ້ ເມຍບັກພາດບ້ານລະຫານ້ຳ ຄວາຍເກືອກຂີ້ຕົມໝາ ມີແຕ່ຄວາມໝົ່ນໝອງ ມີແຕ່ຄາວເລືອດ ຄາວກິນຄໍຣັບຊັນ ຄາວກິນສໍ້ໂກງ ມາຍ່າງທຽບກັບເຈົ້າຍິງ. ໂອ້ຍ ລຸງກໍສົງສານເຈົ້າຍິງຢູ່ ສົງສານເຈົ້າຍິງທີ່ຢາກມາຢ້ຽມປະເທດລາວ ເພາະປະເທດລາວນີ້ເປັນປະເທດທີ່ຕັ້ງຢູ່ໃນສະຖານທີ່ເຈົ້າຍິງອາດຈະຊື່ນຊົມມາກໆຄັບ. ແນ່ນອນ ເຈົ້າຍິງຊື່ນຊົມປະເທດລາວແນ່ນອນຕັ້ງແຕ່ໃດໆມາ. ຍີ່ປຸ່ນເຂົາຊື່ນຊົມປະເທດລາວ ພູມີປະເທດ ປະຊາກອນ ເປັນປະຊາກອນນຸ້ມນວນ ຕີກອງເຊິ້ງກິນເຫຼົ້າ ເຂົ້າວັດຟັງທຳ ປະຊາຊົນລາວນັ້ນ ເຈົ້າຍິງມັກແນ່ນອນ ຊື່ນຊົມແນ່ນອນ. ແຕ່ອີກມຸມໜຶ່ງ ຢາກຢ້ຽມວັງຫຼວງພະບາງ ຄົງຈະໄມ່ໃຫ້ໄປມັ້ງ. ຄົງຈະບໍ່ໃຫ້ໄປເດີ ເພາະວ່າການທ່ອງທ່ຽວໂຕນີ້ເຊັດອັບ ລາຊະວົງມາກໍຕ້ອງໄປຢ້ຽມຢາມວັງລາຊະວົງ ແມ່ນບໍ່? ໄມ່ມີລາຊະວົງກໍຕາມ ຕ້ອງຢ້ຽມຢາມປະຫວັດສາດລາຊະວົງ ຕ້ອງເລົ່າປະຫວັດສາດລາຊະວົງໃຫ້ມັນຊັດ. ຫຼັງຈາກເຈົ້າຍິງກັບປະເທດແລ້ວ ພວກເຮົາພາກັນຂຽນຈົດໝາຍໄປກາບຮ້ອງເຈົ້າຍິງໃຫ້ຮູ້ຈັກປະຫວັດສາດລາວ. ຄົນລາວໃນຍີ່ປຸ່ນຢ່າລືມນະ ລູກຫຼານໃນຍີ່ປຸ່ນພວກເຈົ້ານະເດີ. ດຽວລຸງເດີນທາງໄປຍີ່ປຸ່ນ ຈະສົ່ງຈົດໝາຍເຖິງເຈົ້າຍິງຍີ່ປຸ່ນ ໃຫ້ທວງຖາມວ່າ ລາຊະວົງລາວກະດູກພະອົງໄປຢູ່ຕົງໄຫນ? ຂໍໃຫ້ເຫັນກະດູກໄດ້ບໍ່? ຂໍໃຫ້ເຈົ້າຍິງ ແລະ ຂໍໃຫ້ເຈົ້າຊີວິດຍີ່ປຸ່ນ, ລາຊະວົງຍີ່ປຸ່ນ, ພະເຈົ້າແຜ່ນດິນຍີ່ປຸ່ນ ທວງຫາກະດູກໃຫ້ແດ່. ທວງຫາກະດູກໃຫ້ແດ່. ກະດູກຜູ້ທີ່ເສຍຊີວິດໄປແລ້ວນັ້ນ ດ້ວຍຄວາມທາລຸນນີ້ນະ, ກະດູກທີ່ຖືກທາລຸນຢູ່ເທົ່າທຸກວັນນີ້ 50 ປີແລ້ວ ທີ່ກະດູກພະເຈົ້າແຜ່ນດິນລາວຖືກທາລຸນ. ຖ້າໃຄເປັນລາຊະວົງ, ຖ້າໃຄເປັນພະເຈົ້າແຜ່ນດິນ ກໍຕ້ອງສະເທືອນໃຈແນ່ນອນ. ອ້າວ ປະຢູນໄມ່ໄດ້ເຄີຍໄດ້ຍິນລຸງພູດໄໝເນຍ? ຊາກສົບກໍຍັງໄມ່ໄດ້ເຄີຍເຫັນ, ຕາຍກໍໄມ່ໄດ້ປະກາດ, ໄມ່ມີວັນທີ, ໄມ່ມີເດືອນປີ, ໄມ່ເຫັນຊາກສົບ, ຕອບໄມ່ໄດ້. ນີ້ແຫຼະ ຕອບໄມ່ໄດ້. ອາຍໄໝລະ? ຖ້າຜົມເປັນເຈົ້າຍິງໄອໂກະນີ້ນະ, ລົງເຄື່ອງບິນມາ ຜົມຈະຖາມຫາໂລດແຫຼະ. ຂໍຢ້ຽມຢາມໄດ້ບໍ່ ຫຼວງພະບາງຫັ້ນນະ? ຢາກເຫັນວັງຫຼວງພະບາງເປັນແບບໃດ? ເກີດມາບໍ່ເຄີຍເຫັນນະ. ເກີດມາໜູບໍ່ເຄີຍເຫັນວັງຫຼວງພະບາງ, ຂໍໄປຢ້ຽມຢາມວັງຫຼວງພະບາງໄດ້ບໍ່? ດິນແດນລາວເປັນດິນແດນລ້ານຊ້າງທີ່ຊຸ່ມເຢັນ, ເປັນ ປັນສຸກແຕ່ 2000 ປີປາຍປີກວ່າມາແລ້ວເຖິງປັດຈຸບັນ, ແຕ່ທຸກວັນນີ້ໂຈນຄອງແຜ່ນດິນ ເອົາໂຈນເຂົ້າມາ, ຄົນລາວເດືອດຮ້ອນໄປທຸກຢ່ອມຢ່າ. ພໍ່ແມ່ຜິດກັນກັບລູກ, ລູກຕີພໍ່ຕີແມ່, ຍຸກໂຈນຄອງເມືອງ, ຊາວບ້ານຜິດກັນ, ໜ້າບ້ານກາຍໄມ່ໄດ້, ຈິດໃຈຄັບແຄບລົງໄປ. ລຸງເຫັນເບິດ, ເຫັນຕັບ, ເຫັນໄຕ, ເຫັນໄສ້, ເຫັນພຸງ, ທຸກຄົດທຸກໂຄໃນແຜ່ນດິນລາວທີ່ເຂົາຢູ່ກັນທຸກວັນນີ້. ໜ້າບ້ານກໍບໍ່ຖືກກັນ, ຍ່າງກາຍກໍບໍ່ໄດ້. ມຶງກາຍມາ ມຶງຕ້ອງເສຍເງິນ 50,000 ກີບ 100 ກີບ. ຖ້າຢາກຍ່າງມາຕ້ອງເອົາເງິນມາ. ລາວຜິດກັນເດ້. ຕັ້ງແຕ່ກ່ອນນີ້ເປີດທາງໃຫ້ກັນ, ມີປາກັນປັນກັນກິນ, ມີຜັກກໍປັນກັນກິນ. ໃຈລາວແຕ່ກ່ອນເອື້ອເຟື້ອເກື້ອກູນ, ແຕ່ໃຈລາວທຸກມື້ນີ້ເປັນໃຈລາວແຄບໆ, ໃຈແມງໝີ່. ໃຈລາວຄອມມິວນິດໃດ໋, ແຕ່ລາວຢູ່ເມືອງນອກນີ້ ໂອ້ ເຂົາກໍປັນກັນກິນແຫຼະເນາະ. ເຂົາປັນກັນກິນໃດ໋ ລາວເມືອງນອກໃດ໋, ແມ່ນບໍ່ນ້ອງ USA ແມ່ນບໍ່ອາມິໂກະ ແມ່ນບໍ່ທ່ານພົມມາ? ຮະ? ອັນນີ້ເວົ້າອີຄວາຍຕູ້ເນາະ. ບາດນີ້ຈະມາເວົ້າເລື່ອງຣັດເຊຍ. ຣັດເຊຍທີ່ໄດ້ເຈີການຖະຫຼົ່ມຂອງຢູເຄຣນ, ລູກຟລາມິງໂກສີ່ລູກລົງໃສ່ຖານຂອງຣັດເຊຍ ໄໝ້ວອດວາຍຈົນໝົດ. ຣັດເຊຍຍິງຕອບໂຕ້ ເອົາຄິງຊານ ເອົາລະເບີດຍິງໄປໃສ່ປະເທດຢູເຄຣນ, ຍິງໃສ່ເຮືອນປະຊາຊົນ. ຖາມວ່າຢູເຄຣນຕັດສິນໃຈໄດ້ແລ້ວຫຼືຍັງ ທີ່ຈະຍິງໃສ່ເຮືອນປະຊາຊົນຣັດເຊຍນັ້ນນະ? ຍິງໃສ່ເຮືອນບັກປູຕິນນັ້ນ, ຍິງໃສ່ມອສກູນັ້ນ, ພ້ອມແລ້ວຫຼືຍັງ? ເຊເລັນສກີຄິດໃໝ່. ເຊເລັນສກີບໍ່ຢາກເສຍການເມືອງ, ຍັງໃຊ້ຫຼັກການຢູ່, ຍັງບໍ່ທັນຍິງໃສ່ບ້ານໃສ່ເຮືອນ, ແຄ່ຍິງໃສ່ສາງນ້ຳມັນ, ຍິງໃສ່ຄ້າຍທະຫານ, ຍິງໃສ່ສາງອາວຸດ. ລາວໃຈແຄບເພາະຫຼັກສູດການສອນໃນໂຮງຮຽນໂຍນລາວສອນໃຫ້ຄົນໃຈແຄບ, ຄົນບໍ່ມີສິນ. ເຂົາບໍ່ໄດ້ຖືສິນເດ້, ເຂົາໄປວັດ ເຂົາໄປເປັນແບບປະເພນີຊື່ໆເດ້, ເຂົາບໍ່ໄດ້ສອນໃຫ້ປະຕິບັດນະ. ເຂົາສອນໃຫ້ປະເພນີ ທຳສະເໝືອນເປັນຄົນຈິດໃຈງາມ, ແຕ່ໄມ່ໄດ້ປະຕິບັດຕາມຫຼັກນັ້ນ. ສິນຫ້ານັ້ນໄມ່ໄດ້ປະຕິບັດນະ. ພະກໍເໝືອນກັນ, ນຸ່ງເໝືອນສະເໝືອນ, ທຳສະເໝືອນ, ເໝືອນປະເພນີເສີຍໆ. ສະບາຍດີລິງນ້ອຍ. ເປັນຈັ່ງໃດອະລິງນ້ອຍ? ເຈົ້າຍິງໄອໂກະມາຢ້ຽມຢາມປະເທດລາວແລ້ວເປັນຈັ່ງໃດ? ສະບາຍດີຫົງ. ເປັນຫຍັງຈັ່ງຊິມາເວົ້າວ່າເຈລະຈາກັນໄດ້ບໍ່? ບໍ່ຕ້ອງເອົາມາເຈລະຈາດອກ. ກັບຄືນປະເທດລາວຄືຕາຍ. ບໍ່ເຈລະຈາເດ້. ບໍ່ໄດ້ເຈລະຈາເດີ. ບໍ່ມີເດີ. ລຸງບໍ່ອະໄພຈັກດີ້ຄົນພວກນີ້ນະ. ຄົນທີ່ມາຮອດປະເທດຈະເລີນແລ້ວນີ້ນະ, ບໍ່ມີຄຳວ່າເຈລະຈາ, ບໍ່ມີຄຳວ່າອະໄພ. ຖ້າຄົນຢູ່ປະເທດລາວນັ້ນ, ລຸງເຈລະຈາໄດ້, ເພາະວ່າເຂົາບໍ່ຮູ້. ແຕ່ຄົນທີ່ຮູ້ແລ້ວຕ່າວພະໂລນີ້ ບໍ່ມີວັນຈະເຈລະຈາ. ສັດຕູຄືສັດຕູ, ງູພິດຄືງູພິດ. ເຂົ້າໃຈແລ້ວບໍ່? ເຂົາສ້າງເອົາເອງ, ເຂົາກໍ່ເອົາເອງ. ແມ່ນແຕ່ລຸງຕາຍໄປແລ້ວ, ຄົນລາວຢູ່ໃນປະເທດເຂົາກໍຈັບຕາຢູ່. ມັນເປັນສັດຕູຂອງປະຊາຊົນລາວໃນປະເທດທີ່ເຂົາຕ້ອງການປະຊາທິປະໄຕ. ມັນເປັນສັດຕູທີ່ຄົນທີ່ວ່າແລ່ນເພື່ອປະຊາທິປະໄຕນີ້ ມັນເປັນສັດຕູ, ມັນປະກາດເປັນສັດຕູເບິດນະ. ຈະເອົາມາຕໍ່ລອງບໍ່ໄດ້. ເຈີໜ້າກັນບ່ອນໃດກໍເອົາບ່ອນນັ້ນໂລດ. ບໍ່ມີປະນີປະນອມ, ບໍ່ມີຄຳວ່າປະນີປະນອມສັດຕູນະ. ປະກາດເປັນສັດຕູກັນແລ້ວ, ດູຖູກຢຽດຫຍາມກັນແລ້ວ, ບໍ່ມີວັນປະນີປະນອມອັນນີ້ນະເດີ. ໃຫ້ເຂົ້າໃຈວ່າຊະບາດນີ້ ແລະ ຈະບໍ່ມີວັນໃຈອ່ອນອີກ, ເຊືອນຢ່າງດຽວໂລດນະ. ຈຳຄຳລຸງໄວ້ເດີ, ຈຳໄວ້, ຈຳຄຳນີ້ໄວ້. ດັ່ງນັ້ນພີ່ນ້ອງ, ໃນເມື່ອວ່າຢູເຄຣນຖືກທຳລາຍແບບນີ້, ຍິງໃສ່ປະຊາຊົນ, ຝຣັ່ງເສດຂາຍຍົນ 100 ລຳ, ຣາຟານ 100 ລຳ. ປະເທດສະວີເດັນອີກ, ອາເມລິກາອີກ, ໂດນັລ ທຣຳ ວ່າຈັ່ງໃດ? ໃນຕອນນີ້ ໂດນັລ ທຣຳ ອອກປະກາດແລ້ວພີ່ນ້ອງ, ອອກກົດໝາຍ. ໂດນັລ ທຣຳ ອອກກົດໝາຍ. ກຣາຮາມບໍ່ອອກກົດໝາຍ, ໂດນັລ ທຣຳ ຫ້າມໄວ້ ເພາະວ່າບໍ່ຢາກໃຫ້ລົງໂທດຣັດເຊຍ. ແຕ່ດຽວນີ້ໂດນັລ ທຣຳ ໄຟຂຽວແລ້ວ. ໂດນັລ ທຣຳ ໄຟຂຽວ ບອກວ່າປະເທດໃດຄ້າຂາຍກັບຣັດເຊຍ ທີ່ອາເມລິກາປະກາດແຊງຊັນນັ້ນ ຈະຖືກຂຶ້ນພາສີ 500 ເປີເຊັນ. ຖ້າກຳລັງເຈລະຈາກັນກໍແມ່ນໂຈະ, ກໍແປວ່າປະກາດສົງຄາມ ແມ່ນບໍ່? ປະກາດສົງຄາມແມ່ນບໍ່? ປະເທດຈີນ, ປະເທດໃດກໍແລ້ວແຕ່ ເຈີ 500 ເປີເຊັນຕໍ່ໄປ. ອັນນີ້ບໍ່ແມ່ນໂດນັລ ທຣຳ ໄດ້ຂໍເດ້, ແມ່ນຄົນຢູ່ໃນສະພາ, ແມ່ນສະພາສູງສະພາຕ່ຳເຂົາສະເໜີ. ຄົນເຮົາຖ້າບໍ່ມີສິນຫ້າ ສ່ຳສັດເດຍລະສານໂຕໜຶ່ງ ແມ່ນບໍ່ລຸງ? ໂອ້ ຮ້າຍກວ່າສັດເດຍລະສານຫຼານ, ຮ້າຍກວ່າສັດໃດ໋, ຮ້າຍກວ່າຜີເດ້. ລຸງບໍ່ໄດ້ເວົ້າສັດເດຍລະສານເດ້, ຜີເຜດເດ້, ສັດນະລົກເດ້, ຮ້າຍກວ່າສັດເດຍລະສານນີ້ມັນຍັງໃຊ້ງານໄດ້ນະ. ໝາກໍຍັງໃຊ້ໄດ້ເປັນເພື່ອນກັບຄົນ. ໃນຕ່າງປະເທດນີ້ນອນຕຽງຄືຄົນ. ຄວາຍກໍເອົາໄຖນາໄດ້ເປັນໝູ່, ຂີ່ຫຼັງມັນໄດ້, ຄວາຍກໍໄດ້, ໃຊ້ໄຖນາກໍໄດ້ເຫຼົ້າໄດ້ລາມ, ງົວກໍແກ່ກຽນໄດ້, ກິນເນື້ອມັນໄດ້, ເປັນເພື່ອນຄົນໄດ້. ມັນຮ້າຍກວ່າສັດພວກນີ້, ກິນເນື້ອມັນບໍ່ໄດ້ພວກນີ້ນະ. ເຂົາຮ້ອງວ່າຜີນະລົກພວກນີ້ນະ, ຜີໂຂ ຜີໂຂດ ຜີນະລົກມາເກີດເດີ. ສະບາຍດີໄວຍະລັກ. ດັ່ງນັ້ນພີ່ນ້ອງ, ຣັດເຊຍນັ້ນວອດວາຍສາຍຜົງດຽວນີ້ນະ, ບໍ່ເຂົ້າບໍ່ອອກແລ້ວ. ເກົາຫຼີເໜືອກໍບໍ່ຢາກສົ່ງອາວຸດແລ້ວດຽວນີ້, ເພາະວ່າສົ່ງມາກໍບໍ່ຮອດແລ້ວ. ຢູເຄຣນຈັດການ, ສົ່ງຈະຫຼວດຟລາມິງໂກໄປຈັດການ. ຈີນກັບຍີ່ປຸ່ນຫຍອກກັນຊື່ໆຕິລຸງ? ບໍ່ໄດ້ຫຍອກໃດ໋, ບໍ່ໄດ້ຫຍອກໃດ໋. ຍີ່ປຸ່ນບໍ່ຫຍອກແນ່ນອນ, ເພາະຍີ່ປຸ່ນກັບອາເມລິກາເຂົາເວົ້າກັນແລ້ວ. ຫົວໜ້ານາໂຕໃນເອເຊຍນະແມ່ນໃຜ? ແມ່ນຍີ່ປຸ່ນ. ເຂົາເຂົ້າມາລາວນີ້ນະ, ເຂົາມາເອົາເຈົ້າຍິງໄອໂກະມານີ້ນະ, ມາຕົບກະແຕ້ຫູອີປານີໄວ້ກ່ອນ, ມາຕົບກະແຕ້ຫູບັກທອງລຸນໄວ້ກ່ອນ, ຢ່າຍຶກ. ເກີດສົງຄາມຍີ່ປຸ່ນເຂົາມາຍຶດໂລດລາວນີ້, ບໍ່ແມ່ນອາເມລິກາເດີ. ບອກໄວ້ໂລດ. ເກີດສົງຄາມປຶບ ລະຫວ່າງຈີນກັບໄຕ້ຫວັນ, ລະຫວ່າງຈີນກັບຍີ່ປຸ່ນ, ຍີ່ປຸ່ນຍຶດລາວກ່ອນໝູ່ໝົດ. ອາເມລິກາຂຶ້ນຂະເໝນ. ປະເທດໃດຢາກເປັນຣັດເຊຍ, ປະເທດໃດຢາກເປັນຈີນ, ໄປເລີຍ, ໄປເລີຍ, ໄປເລີຍນະ, ໄປເລີຍ, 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 ໄປເລີຍ. ຢ່າຂຶ້ນມາເດ້, ເຂົາບອກໄປເລີຍ, ໄປເລີຍນະ.